ဖြစ်ရေးစီစဉ်တွေကိုမလွတ်တမ်းကြည့်ရှုနိုင်ဖို့ရွှေစင် YouTube Channel ကို Like and Subscribe လုပ်ထားဖို့မမေ့ကြပါနဲ့နော်ရှူစားကြရမယ့်ပြဿနာကတော့သုံးပုံတစ်ပုံဖြစ်ပါလေရှင်။ဒါရိုက်တာမောင်တီကဖန်တီးပြီးဘုသူဇန်ညွန်မောင်ငယ်ရင်သွေးနှင့်ရွှေမိုးသက်တွေဖြစ်ပါတယ်။ပါဝင်တရုပ်ဆောင်ကြမယ့်အနှစ်ပညာရှင်များကတော့လွင်မိုးနန္ဒာလှိုင်းခိုင်တင်းကြီးကင်းကောင်ဘေလူဝကုသူတိန်ညွန်အုံဒီဗေရာစင်မာကြီးရဲဒီပနေမင်းသူရဝန်းပုံကြီးမလုံးတင်စတဲ့ရုပ်ရှင်နှင့်ပညာရှင်များစွာပါဝင်ကပြတင်ဆက်မှာဖြစ်ပါတယ်ရှင်ရှူစားအားပေးကြပါအောင်ရှင်ဘုဒ္ဓမေတ္တရဏအညာနတ္တိပါဖျာဓမ္မောမေတ္တရဏအညာနတ္တိပါဖျာတံဃောမေတ္တရဏအညာနတ္တိပါဖျာသာဓုသာဓုသာဓုခုလိုခေတ်ကာလမျိုးမှာငယ်ငယ်ရွယ်ရွယ်နဲ့ဖျားတရားရိုသေကန်းဆိုင်တာအတူอยู่เสียပဲအလိုဒီငယ်ရဲ့ကြံရင်လက္ခဏာကြည့်ရတာအခုအချိန်ပိုင်းတွင်းပါပဲအသက်ဇီဝင်ခြုံငင်းတော့မှာပါလားတနာစရာပဲအီလီလူဘွားဆိုတာကလည်းသမုတ်တရားဝဲကရက်ထဲမှာပွတ်ထလာတဲ့ရေဘွက်ကလေးတစ်ခုလိုဖြစ်ချင်းတန်းဖြစ်ပြက်ချင်းတန်းပြက်ရတာဆိုတော့ဘယ်တတ်နိုင်မလဲလီသူ့ဘွားရဲ့နောက်ဆုံးအချိန်မှာငါလိုသူတော်စင်နဲ့တွေ့ဆုံရတာကသူ့ရဲ့ကံပါရမီပဲလို့ပြောရမှာအဲ့ဒီတော့သူသွားခြင်းနဲ့ဘုံဘွားလေးကိုရွေးချယ်ခွင့်ရအောင်ငါအကူအညီပေးဦးမှာပဲလေအစ်စီတာပန်စီတာတော့ရှန်ခိတ်ပါမေဝသမိတ်ဇတုလိုအပ်တော်စုနဲ့တလုံးတဝါဒီပြည့်စုံပါစေဗျာဖေးတဲ့စနဲ့ပြည့်စုံပါစေရော့ဗျာရော့ရော့ရော့တလုံးဘလောက်ကြောင်းပါလဲ350ပါသုံးလုံးကို1000ပဲပေးတော့เนาะဟာအဲ့လက်ဟေ့ဗျာမင်းဘာလို့ပြောနေလဲဟောဘုံရောက်တာမဟုတ်ဘူးလားဖေးရောက်မှလည်းအဲ့ဒါမင်းကိုအလကားပေးတယ်အလကားပေးတယ်ကျုပ်ကအလကားဆိုတန်ဖိုးမထားဘူးဗျာဟမ်ဟာဟာဘာဘာလို့လို့လဲအလကားဆိုကျုပ်ကတန်ဖိုးမထားဘူးဟာမင်းဒီပုံမျက်မင်းနည်းနည်းရအများထင်နေလားမင်းဘလောက်တန်ကြီးရှိတယ်လို့မင်းထင်တယ်ဟမ်တန်ကြီးဘလောက်ရှိတယ်လို့မင်းထင်တယ်လဲဒီဘုံကဘလောက်တော့တန်လို့လဲခိုးနောက်ကလကားကောက်လာတာဟမ်မင်းအဲ့ဒီလိုထင်နေတယ်မှလားဟမ်မင်းအဲ့ဒီလိုထင်းနေတယ်မလားဒီမှာဒီဘုံသုံးလုံးကလေမင်းရဲ့ကောင်းမှုကုသိုလ်ကံကြောင့်ငါရဲ့သိတ္တိမဟိတ္တိတကိုးနဲ့ဖန်ဆင်းပြီးတော့မင်းကိုချီးမြောက်တာဗျာချီးမြောက်တာသိတ္တိမဟိတ္တိအေးဗောအဲ့ဆိုအဘဘိုးတော်ဗောခဏလန်းကိုလျှောက်လန်းနေတဲ့ပုဂ္ဂိုလ်တူဆိုပါတော့ကွာအဘဟင်ဘယ်သူမှမကြောက်တူတူလေးပြောခြင်းလို့ဟာတမင်းစားကဏ္ဍလေးပေးစမ်းပါအေးဘယ်သူမှမကြောက်အောင်လည်းပြောသေးတူတူတိုင်ချိုလေးတိုင်ချိုလေးဟဲ့ဒီပါဟင်းငါသုံးညငါထိတ်စီသုံးညနောက်ပိတ်တဲ့လားရောမလဲငါထိတ်စီသုံးညနောက်ပိတ်ကပါလေနှလုံးမထိုးနဲ့1500နှစ်ဩအဲ့ဒီအမှုကလေဒါနဲ့လိုက်လို့မရဘူးလို့အဲ့ဒါကိုပြောတာဟဲ့ခေကွာငါပြောတာကိုနားထောင်သမကွာအချိန်ရရှိတာမဟုတ်ဘူးအချိန်မရှိအောင်ဘာဘာလို့မလို့တော့ဟိုနောက်ကအခန်းကြီးဆက်ကားအောင်ပါလေဒါပြီးပြီးပါပြီမရှိတော့ပါဘူးလေဟိုမင်းငါပြောပြပါပြောဟောဒီမှာရှိဟောဒီအပြာရောင်ကကြားဖို့တဲ့
จ้าบงฮอดิอวายองมาบงเด้ฮอดน่ะก็จ้ามาบงเนี่ยเพียงอ๋อจ้าบงมาบงจ้ามาบงเอ้ยหุบดิไม่จ้าบ่บ่อูยาจ้าบงมาบง30ตะบงแม้จ้าบ่บ่าเด้ด่าบ่าดิรอเฮ้ยแม้เปียวด่า30ตะบงด่า3บงตะบงกว่า3บงตะบงเอ้ยอ๋องาเปียวเปียไม่เทศาน้าถ่าโอเคล้อกมาบงดิอายิชื่อเด้ดิโอเคไอ้บงนี่แหละมินตั้วจินเนี่ยบงโกจ้าบงโกตีไล่ยิงจ้าบงโกยောက်ตั้วแม้มาบงโกตียิงมาบงโกยောက်ตั้วแม้ฮ้อจ้ามาบงโกตีไล่ยิงจ้ามาบงโกยောက်ตั้วแม้เปียด่าบ่เปียด่านี่บ่าวเฮ้จุกกะบ้าผิดโหลดีบงนี่ตีหามาเลยนี่ไหนอ่ะอก้องนี่เนี่ยอ๋าทีมามินอัตตอันเนี่ยตะคู่กูจုံแก่ยิงมินอัตตอันเนี่ยตะคู่กูจုံแก่โหลชิงฮ้อยบงทงลุงเนี่ยดิโตย้วยไปแล้วမင်းကျသွားခြင်းနဲ့ဘုံတဘုံကိုတီးလိုက်ပြန်မဖြစ်နိုင်ဘူးမဖြစ်နိုင်ဘာဖြစ်လို့အသက်အန္တရာယ်ကြုံတွေ့နေတဲ့အချိန်မှာဒီဘုံသုံးလုံးကိုရွေးတီးဖို့အချိန်ရှိအောင်မလားဟာရပါတယ်ခွာရပါတယ်မင်းကလေဟိုရုပ်ရှင်ထဲမှာလေမင်းသားကလေဓာတ်တလန်ကြီးနဲ့သေလူမျိုးပါဖြစ်နေတာတော့မှပဲသူပြောခြင်းနဲ့စကားတွေအရှိကြီးကိုဆုံးအောင်ပြောသွားသေးတာပဲအဲ့တော့မင်းလဲသေကန်နေ့မှာဒီဘုံလေးတီးလို့ရအောင်မင်းအသက်ကိုစလုံးမိုးရှင်လေးဆွဲပြီးသေးလိုက်စလုံးမှုရှင်ဆွဲသေးရ။အဲအဲ့ဒါဆိုတီးလို့ရပါ။အော်ကိုသွားကျင်တဲ့ပုံကိုပေါ့။မင်းသွားကျင်တဲ့ပုံကိုကြိုက်တဲ့ပုံကိုယူလိုက်။အဲ့ဒီသုံးလုံးနဲ့ရတယ်တော့။တီးလိုက်။အဲ့ဒါဆိုမင်းရောက်သွား။ကျေးဇူးပါပဲ။ကဲအဲ့ဒီဆိုငါသွားမယ်နော်။ဟုတ်ကဲ့ပါ။နှမ့်ပြီတယ်နော်။သွားပြီ။သွားပြီ။အဝါလေးကမပုံ။အဝါကမ။အပြာကကြာ။ဟေး။ဟေး။ဘာလို့လူဆုံး။မော။ဘာရင်းရှောက်တီးနေတာလဲ။ဘာမှမတီးပါဘူး။ဒီမှာရက်နေတာဟာ။မကျေနပ်ဘူး။ပြန်ဒီမေတို့အောင်ပြန်ဒီမေဖရားပေါ်မှာဘာတွေလာပြောနေတာလဲအဖြူဝမ်းစကြီးနဲ့ဟမ်ဟမ်ငရဲကြီးအောင်မယ်ဘယ်နဲ့ယောက်ျားချင်းငရဲမကြီးပါဘူးဟိုပါရမီဖြစ်တယ်လို့ပဲသဘောထားလိုက်တာအာဘာတွေပြောတာလဲဘာလို့အဲ့ဘုံကိုတီးရတာလဲတို့အောင်ပြန်ဒီမေပြန်ဒီမေကြားဘုံကိုပြန်ဒီမေတော်ပါသေးရဲ့သူတော်စင်ရတော့သူ့ဘုံနဲ့သူကိုတော်တော်အစွမ်းစားရှိနေတယ်။အန်ဒီရဲ့ရှိတဲ့အချိန်မှာဒီတဲ့ဘုံတစ်ခုကိုတီးရမယ်တဲ့။ဆလုံးမှုရှင်းတော်မူစတီတခါတည်းရက်နေပြီ။အော်သူတော်စင်သူတော်ကောင်းတွေရဲ့စကားများမှန်လိုက်တာ။ဖះဆောင်တဲ့ကဆင်းတာနဲ့ကတန်းပြီးတိုက်တော့တာလေ။ငါရဲ့အသက်အန်ဒီရဲ့ကိုသူကြုံမြင်လို့ပြောသွားခဲ့တာပဲဖြစ်မယ်။ငါသိရတော့မယ်။ငါသေးရတော့မယ်ငါဘာလုပ်မလဲသူတော်စင်ကြီးကငါ့ကိုနောက်ဘဝကူဖို့ဆိုပြီးဘုံသုံးလုံးပေးထားခဲ့တာလေအဲ့ဒီဘုံသုံးလုံးနဲ့ကသုံးဘုံတစ်ဘုံငါရွေးဖို့ပဲရှိတော့တာပေါ့ဘယ်ဘုံကိုတီးပြီးဘယ်ဘုံသွားရင်ကောင်းမလဲငါယောက်ျားပဲပြီးတော့ဘယ်ဘဝရောက်ရောက်ယောက်ျားဖြစ်ရတာအမြင့်မြတ်ဆုံးပဲအဲ့တော့ကြာဘုံကိုသွားတာပဲကောင်းတယ်အာဟာကြောင်ကြာလို့ဘုံကြာကြာလို့ဘုံကြာကြောင်ကြာလို့လူဆုံးရှိရဲ့ကြာကြောင်ကြာလို့ဘုံကြာကြာလို့ဘုံကြာကြောင်ကြာလို့ဆိုင်ဆုံးရှိရဲ့怎么洗的那样加入不那加入不那样加入反正洗的真的那么忙天高嘛地蹦蹦嘛你把的眼蹦啊个真的阿飞个公母你路子就把的真的到公母你妈满你家的都把的ပြီးပြီးရထည့်အရဲ့အကုန်ချက်ပြီးရောက်ပါတဲ့ဟောက်တဲ့တွေကိုပိုင်းနေတွေ့ပြီးဘုံပိုင်းကောင်းနေပို့ပါတဲ့တောင်းရင်တောင်းရင်အကြီးရနေလို့အမ်ပါဆိုပြီးတည်ကြတဲ့အဲ့ဒါကြောင့်မို့ကျွန်တော်သေးတော့အရဲ့သမားပြန်ဖြစ်တဲ့ရှိသမျှအရဲ့တွေမကုန်မချင်းတောင်းရတဲ့ဘုံသာယောက်ကြာတို့ဘုံသာကြာတို့ဘုံသာယောက်ကြာတို့လူဆုံးရှိတဲ့ဘုံသာယောက်ကြာတို့ဘုံသာကြာတို့ใส่ซ้ําชีเน่อัน
နှိတ်အပြောင်းကိုပြန်ကပြောရရင်ဖြစ်အရင်ဘဝကိုလည်းအဖေပြောရရင်ဖြစ်ရွှေတဲ့ပါတော့နာလာလာနဲ့ဘေးကရောက်မှတော့ဟတ်တီနဲ့ဟတ်တီနဲ့ဟိုရင်အဆဘေးဘဝကမီလီယနာကြည့်ကြည့်တရအောင်ချမ်းသာပါရဲ့ခမရကစားမရင်ငယ်300ကိုတော့မှဟန်းဖုံ6လုံးစီပေးခါထ300ကို6လုံးစက္ကန့်နဲ့လန်ခရူးစံချမ်းသာနိုင်လားမစီရီပကြရိုဆရာယာမနဲ့မနဲ့စီးဆိုင်မှာတန်းစီနေတဲ့စီယံကြီးကားရဲထက်များအေးအေးအဲ့လောက်တော့ချမ်းသာတယ်အဲ့ဒီလောက်ချမ်းသာနေတာကိုတော့မှအမြတ်ကြီးရဲ့စားကုံစင်းတို့နေကစားစီယံသားတွေစီယံကုံသေးစုပ်အဲ့ဒီလိုလောက်ခဲ့လို့အခုဘဝမှာလေအမလေးนักคงปะเนี่ยตรงซาพี่นี่บายอล่ะต่อมาแล้วพาลงมาดูฮิมบงฮิมบงฮะฮิมบงฮิมบงเนี่ยตะค้ามาเลยไม่จะเอาฮิฮ่อฮิฮ่อเอ้ไอ้ฮิฮ่อเนี่ยดิไอ้นี่โลกอ่ะนะไอ้ล่ะก็ฮิฮ่อเนี่ยหลุนยิงလူဝင်ရေးအဲ့တော့လက်လက်လုံးဘက်ကလည်းအလကားမနေဘူးပြောသမောအဲ့ဒါကပေါင်ညာမှာရှိတဲ့ဝဲရီပွဲရီကူလေခဏလေးကုတ်တာလူမသိအောင်ကုတ်တာအဲ့ဒီတော့ကုတ်ပြီးတော့မှထွက်လာတဲ့အနာဘတ်တွေကိုအဲ့ဒီလိုပြစ်တာဆရာကြီးဒီတော့အရာကားလာမဟုတ်လားအဲ့ဒါကအနံပါတ်ပြစ်တာလို့ညောနေနေရေအဲ့ဒါကိုကားရထင်လားအေးဟင်းခွန်လေးကလေအင်ဟန်းကြည့်ကြတယ်ဒီနေရာမှာခဏလောက်ပြီးနာထောင်ကြည့်ပါဒီနေရာမှာခဏလောက်ရပ်ပြီးနာထောင်ကြည့်ပါကျွန်တော်ရဲ့တစ်ချင်းပြောရမှာကျတော့ကျွန်တော်ရဲ့ချင်းပြောနေတယ်လေထောင်သွားရလေထောင်သွားလေကျွန်တော်ချင်းတော့ကြည့်ပါကျွန်တော်ချင်းလေခမရထမှာခဲပြလေးရမလားခမရစော့တဲ့ရမလို့ဟောတော်သားပါအမရလဲတချင်းဆိုတာလူတက်နေတယ်လို့ပဲအဲ့ဒီလိုဘူးမသိဘာမသိတချင်းတွေပောက်တာနောက်ချက်ရှိသေးတယ်မင်းငုံငါကနာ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 မင်းစိတ်ဆိုးမလားမင်းငုံငါကနာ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 မင်းစိတ်ဆိုးမလားအဲ့လိုနာနာနေတယ်ပောက်တယ်哎呀呀哎呀呀哎呦哪里呀里抱得起哦啊爸爸叔叔哪么来也抱得抱得呀可没有抱得哪么来也抱得没抱得呀哪来比呀盘看了呀哎呀这怎么叫我这路普拉明哦哦普拉明哦谈下看呀呢扯過馬頭米變馬勒吐西滿節呢抽車巴多勒這替那的威勒勒東勒抽過達的哦坤力卡不脫到無勒勒勒是別哦米勒Cherry and Nathan, now, yeah, I know. I see, ma. A chotep, I want to go. Jang, it, cheer the money. Bad water. Blue, my hello. Ning, oh, did the car leg into a oh, baby, I'm gay, Janoli. Well,
ดีบ่มังเอาเจตมาเองนะน้องนั่นนี่ล่ะเอ้อกูยกนี่นะบ่มาบ่มาหนูฮะจ้าบ่งจ้าบ่งน่ะไม่เต็มชิ้นมาจ้าจ้าบ่งจ่งพาดีบ่มาสิเนี่ยจ่งแน่พามาตัดตะโลวนตอกตาโลยาเด้จ่งพาจ้าบ่ง มีอะไรเอเยดามาเอเยดามาด้วยมาด้วยมาเนี่ยตัวมาด้วยมาลงมาอินเทอร์เนชั่นแนลแลงเกวจจะด้วยซ้ํามาลูกพี่ย้อนน่ะตรงนั้นเฮ้ยตรงนั้นสรุปไอ้เนี่ยเราลําเมตองซะแล้วตรงนั้นอเสมไม่หมดปู่ตะมาตองน่ะเราย้อนกันเนี่ยถ่ายพี่แล้วมาอินเทอร์เน็ตเนี่ยตองดาไม่อ่ะไอ้น่ะเเละมาตองเนี่ยอินเทอร์เน็ตไอ้อย่างอินเทอร์เนชั่นแนลแลงเกวจอย่างเปล่ามาสรุปยิง จ้าบงสุรากะไม่เต็มจิ้มมัดท่าไตกาปากาชินโลคนเนี่ยฮะบลุบลุไตกาปากาชินไตกาปากาชินอีห้องดิอ๋อจ้ามาริโอมวยใหญ่ไปล่ะประเด็นนี้ไม่ย้ายแน่เนาะบาเปล่าลูกเอาลงมาลงเนี่ยไตกาปากาชินสุราไตกาสุราจ้าปากาชินสุราบง อาจจะมุดแต่ก็ประกาศสิ้นสุดจ้าบ่มาเจอมาชิมมาถ้าเอเยตมาเย่ปั้นเนี่ยกาชินเนี่ยตัวอะไรด่ารู้ตัวน้ามารวยมีอยู่ไม่รู้ด้วยเนี่ยปั้นเนี่ยกาชินเนี่ยตัวไม่เพลินปีสบุปีสบุจอลาจอลาหมดตะกินนี่โอ้โหตรีบุบบุบดาวยาวจ้ารู้บุบดาวจ้ารู้บุบโอเคโอเคดาวยาวจ้ารู้ลูกสาวชีเลยโอเคโอเคดาวจ้ารู้ โอเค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 โอ
Who are you? What is your Amina Mao Mina le? Jong name Luin Mo. Luin Mo. Hode. Yin Mo nga ja hu le. Yin Mo ma mu Luin Mo. Hode. Yin Mo. Yin Mo. Yin Mo ja hu ye twa. Di gong wa yauk shi Mina le lout de. Hode. Tabya sia le lout de. Tabong sia le lout de. Yin ge lou ne lout de. Yin ge lou lout do me ma ei hu la. Di ge tu tu taung na khmya ba lout chin lo do. เจ้าก็นาวตะคู่หลุดได้อ่ะมันรู้ชินน่ะหลุชินเนาะอ้าวน้ำมันโมดิสิแหละอรบบ่มาเมนบาลาหลุดล่ะแหละเจ้าก็ตูรอเซ็งนี่อ่ะตีร้อมแม่เฉยมาเด้ตั้วจินเนี่ยบုံตีซอยောက်จ้าผิดแต่ด้วยฮ้อดิจ้าบုံตีพี่รอเค้าเนี่ยรู้สิโจกลาแกอ๋องารบုံเมนยောက်ล่ะเหรอโอเคเอ๊ะอะสรเองแลงารบုံยောက်เองเนาะงารสีก้านกูเมนไล่ไล่นามั้ยมันน่ะกวนตีหยงเนี่ยเค้าไม่รู้ว่าซีแกนนี่ไปนะฮะล่ะหอดล่ะฮะก้องหน่อบ่เปียไม่นายก้องซีแกนตัวตะเกก้องน่ะซีแกนสิมาโตดิมันไงมันไอ้น่ะซีแกนเนี่ยลุยตันโบมันแหละซีแกนไล่น่ะเบเกิ้งกว่าอ๋อก้องไล่น่ะอ๋อไอ้หลูลุยแล้วผิดล่ะซีเนี่ยแกนเนี่ยสิมาก้องน่ะมันน่ะบ่จุกก็เลยไอ้หลูซีแกนชื่อเนี่ยเมื่อวานนี้จินน่ะอีซีแกนเนี่ยปะทะล่ะรู้สิก้องก้องเมียงารุบုံยောက်ล่ะล่ะเมียเนี่ยนี่มองเมียงารุบုံยောက်ပြီးတော့စီကန်းချက်တွေအဲ့လိုထုတ်အောင်เมียဟိုတော့မော်တော်ပီကယ်တင်ပြီးဝင်ဟန်းနဲ့កောင်းလာဩမေးမှနေသားမှငါမေးနေတယ်မယုံနဲ့တော့မနေသားမှဟဲ့ကအေးမင်းဘယ်လောက်စီကန်းရှိလို့ပြောစမ်းဟွန်းစီကန်းနဲ့ပတ်သက်လာရင်တစ်ချင်းလေးတော့ရှိသေးတယ်ပြောစမ်းစီနေကန်းစီနေကန်းซีเนกันเลซีเนกันอาจารย์ครับเฮ้ยซีเนว้าบากว่าซีจะมาซีเนกันเนกันมาว้าโลยามาบ่เตชะซินซาเค้าเนี่ยเงงๆตรงอ่ะดิเค้าเนี่ยอเมียเค้าเนี่ยทมิ้นหลุเลแกนไปมาเค้าเนี่ยว้าเอ๊ะๆๆอะน่ะมันยันตองมันยันจี้ล่ะတော့กูซ้าจินดาเรดิโอชาလေလေနဲ့ဟောလို့ယူပြီးကန်းလိုက်မှဝါလို့ရအဲကန်းမှဝါလို့ရအေးမင်းတို့ကမှန်နေဒါပေမဲ့ငါတို့ဘုံရောက်လာရင်တော့ငါတို့စီကန်းမင်းလိုက်လာမယ်ကဲပြောမှန်ရင်ကောငါစီကန်းရင်ထုတ်လိုက်မယ်ချာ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 ပြီးချာချာချာဒီပါမောင်လွင်မိုး
young. Me leva di la loame. The papa, yawa. Piano no mudami. Papa, piano no mudaro. Oh, mom. I did it. Oh, tura meria. Tura meria. Yeah. Minchata tau yare. Yam tau yamlo. Oh, eh, the baro juloame. Papi lo domia. Meta in hataru yare. Oh, what's that? Oh, hobby. Not a gua. Not a pomani. Me. Shushuma bow. Shushuma bow, a job about the Venice. Oh, take a little puff. Pick up. But you want any one? Shushuma, I do up alone, Nimile. Aye, not a boma. Blue bomb, yeah, pomania. Ah, not a shoe ball in the other shop. I'm going to be associated now. Oh, I look at Shushu Boy, a port on banner. Oh, yeah. Tom, I don't know. Bule, get that bule at the table. Yes, I know. Ah, yeah. Joga, Shushu Boy, and Yai Boda, the bule never sambu. I boo them, yes, in a minute. Booji. Oh, booji. I'm not booing nobody. Oh, okay. I never have a good idea. Pavido. Fine, I'm your mother's in it. อันนี้มันไม่ได้จ้ะชูชูอ่ะอเหมยตัดพี่တော့မပေါက်တတ်ဘူးဗျာမဟုတ်တယ်ပြောရည်ငါမူးမူနေတော့အေးမင်းကပေါက်လာအเหมยထွက်သွားရင်ငါမူးပြီးတော့မင်းဟာဘီယာနဲ့မှားတောက်မှာဆိုလို့ဟုတ်လားဟုတ်တယ်ဟုတ်တယ်ငါစီကံတောင်းကြပြီးပြီမင်းစီကံကြလဲပြီးပြီငါမောညုံမသိဘူးမပြောတတ်ဘူးလားညုံမသိဘူးပြောသိနေမှာပေါ့တောင်းစားလဲစီကံကြနေဟဲ့လား อ้าวเหรอลูกว่าเอเนเนชั่นเนี่ยว่าซิงกันเนี่ยนี่สิเลยไอ้ห่อปริมมูเค้าเนี่ยงารู้บ่มมานี่มั้ยส่วนยิงแม้งาอาสาต้องซาไปอ่ะมั้ยตะร้องซาอี้เจ็ดไล่ตาก้อก็ต้องซาบาแล้วจกก็บาแล้วต้องซามาแล้วตะร้องซามาหมดตาน้ำแมงกูว่าตูต้องซาเด้ตูเมียต้องน่ะกูเว้ซาด่าก้อไล่ไม่ต้องปูตูเมียต้องน่ะซาตูต้องซาฮะห่มนี่บาพี่เปียนอกกูอ่ะ သူများမပေးတာကိုမယူနဲ့သူများဖုံးထမ်းတာဖွက်ထမ်းတာကိုပဲမေးတောင်းရမှာသူများဖုံးတာဖွင့်တာသွားတောင်းရင်ကျုပ်ရိုက်ခံရမှာပေါ့အဲ့တော့တရောင်းသားပြီးသူဖုံးစားတယ်သူများဖုံးထမ်းတာကိုပဲစားတာအဲ့ဒါသိအရာရှိနော်တော်ပြီနော်အစ်သမားနဲ့တရောင်းသားဟမ်ခင်ဗျားတို့စည်းကမ်းချက်တွေဆိုတာခင်ဗျားကတော့ရှောက်ပြောနေတယ်နော် အဲ့လိုပေါက်ကြီးအနေထားနဲ့တော့ကြုံမနေနိုင်ဘူးเนาะကြုံပြန်ခင်ဗျားတဲ့သားတဲ့ပုံသွားမှာသွားပြီဟာဘီအရှေဘီဝိုင်ဟာဘီအရှေဘီဝိုင်ဟာဘီမတော်စားပုံမှာအေးကြောက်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 ဟာဒီလူတရားမရှိဘာဖြစ်လဲဘာဖြစ်လဲဝိတောက်ဘီအိုင်ကန်ဆယ်နေမင်းမရှိမှာငါကရွက်လက်သွားလို့ရတယ်ရင်မို จ้าบုံဆိုပြီးအထင်ကြီးပြီးသွားလိုက်တာအရက်သမားနဲ့သထောင်းစားတွေ့တာနဲ့ပဲတန်းပြန်လာခဲ့ရတာတော်ပြီအဲ့จ้าบုံမသွားတော့ဒါဆိုငါဘယ်ဘုံသွားရင်ကောင်းလဲဟာငါဘုံဆိုတော့မင်းကလေးတွေအများကြီးရှိမှာပေါ့နတ်ပြည်မှာတော့နတ်သားတယောက်ကနတ်သမီးလေးတွေတစ်ဖက်၄-၅ရာနဲ့နေတာဆိုတော့မဘုံကိုသွားရင်ယောက်ျားဆိုလို့ငါတယောက်တည်းပဲရှိမှာအမလီနတ်သားများပြင်းအောင်ပြင်းသည် လွင်မိုးမင်းစဉ်းစားစမ်းမဘုံကိုယောက်ျားအတိုင်းရောက်မသွားပဲမိမလိုယောက်သွားရင်မင်းဘယ်နဲ့လုံးမလဲမင်းခံရခင်မယ်နော်ဟုတ်သားပဲမဘုံကိုယောက်ျားတဘာဝအတိုင်းရောက်အောင်မဘုံကိုတီးပြီးကားတိုက်တဲ့အချိန်မှာအားလိုမဟုတ် ဘာရှင်ဟိုရင်ထားပွားလူပုံကစုတေးရကြောင်ကိုပြန်သတိရလည်းစင်အတိတ်ကိုကြွေးရောက်သွားစိတ်တွေပြန်လှောင်ရှားစမိုင်းနေပြီမဝိုင်ဝဲလေနေသူများ
ไม่ใช่ผิวเมผู้โจกว่าอะไรเยอะกันจริงๆอยากจะเหมือนสงบจีซาจะส่งจากอาโปสลัมบาสลัมบาอยากจะด้วยพังพยาดาเนียมเนียมยาจีบาอยากจะส่งจากอาโปสลัมบาสลัมบาดีมาจะมาเพื่อจะเลือกชิ้นเป็นยาเลือกชิ้นเล็บเชียวเกสเปเชียลิสากวินเองแชมยี่ยงอ่ะในเพชรกว่ากับปังซาซาเก้าลูป้าพาวเนบอดีเลโกเชเวซาสุดาอาหารอสุยาวทุกผู้สุดดินจูเรบรินิวสุบีชุยทายาเวเลสุยินเกติกูเลสีลูป้าจาปัญญาคุยกว่ายาวเมตุกาไทงูยาน้ำยามแต่เปรี้ยวปี้ยาเลยลุงหมูปลาข้าวจูโลดูปูนุ่งชิมิยิ่งชุบชิมิ่งแกงชิมปลาแซ่ยิ่งบีดีดบ้าเทเน่ลูกสาวเกดานาวส่งน้องปลาแซ่กินอะไรบีเดียวบัดดูเรียนเลยยังจันนี่เลยจันโมพูดเดียวกว่าก้าวเตะละล่ะที่อยากจะยันเนี่ยเพราะว่าน้องก็นี่ท่องท่าละแต่ลีก้าเสียเลยลีบริโกสาวพูดอย่างเลยที่น่าท่องเลยขอเลยอะไรมาท่องคำนี้เลยก็ยาราเบ้เฮ้ยลุงไรจ้านี่อยู่จะพิสูจน์เลยจ้าเฮ้ยเจ้าจำชื่อฮอลีมาผมมาเนี่ยลีชมมุมมาปาร์เฮียงซาดเลยโอ้ฮัลโหลโลโลที่ฮัลโหลโลโลเนลูกพี่ลูกวาวอะไรโหลูกแล้วมันใจดีลูกแล้วมันรู้ใจลูกทักกันเนี่ยกูมันน้องทายอะไรด่าเนี่ยนะบาร์ดิซินซานี่ลูกเลยยาวจ้าลูกซิงนาลอนโลเอ้ยยาวจ้าลูกจ้าไม่ซินซานี่ละฮะยาวจ้าลูกซิงนาเลยเลยเบียวดิยาวจ้าลูกจ้าไม่ซินซานี่กงงูว่าเราเลยยาวจ้าลูกซิงนาลอนโลยาวจ้าลูกจ้าลุงว่าไม่ซินซานโอ้กงงลูกว่าลงมาเลยกงงว่ากงวินนี่สิลาสิเนี่ยงวยกันเนี่ยวินนี่แหละใช่มั้ยอยากจ้าเลยชื่อกันมาบ่าลงน่ะเอาไม่บ่าลงน่ะโอ้อย่าถ่ายดอก
เฮ้ยอะไรอย่างมึงลงกูมึงอะไรบาลุกเดี๋ยวเลยสรุปมวยแค่เนี้ยทัดดานเนี่ยเดี๋ยวพี่เดี๋ยวไม่เลยนี่จะมองบ้าพี่มาดูอ๋อลิงแง่ไม่ยังแข็งกว่าเสียงเดียเสียเราเดียวละเฮ้ยเดี๋ยวพี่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 เดี๋
ठी में शीरे पिया, अल्लाह में शीरे यथा, ताबे जाऊँगे। लोलो वाले, कौन में शीरे यथा उसी मारो बोलो दिन दिन रे सीना मामले। होते नो होते ऐलाली, कौन में शीरे यथा उसी लोग सीने, जामी मार थाइंस यार ना। ऐली चल मारे लम्बा से कर लाभ करे, हो जो डी जो हो वा डी वा ने ले, जो फिर ठाउ में मारो सोये। ओ दुआ ये ठाउ मा� มีมิชิเนี่ยกาวซีโลရှင်เย็นได้มุดิบายาขึ้นနိုင်เลยเลยอีบ่อ้าวจ้ะเย็นเนี่ยแพ้มะเนาะดันยายตาบ่โอ้นั่นน่ะโหสเก็ตบอร์ดจาบุล่ะโหสร้างบอร์คลิปตะคู่บ่เนาะซีแกนไลเนอร์เบกกิ้งกว่าซีแกนไลเนอร์เบกกิ้งกว่าล่ะเว้ยเลยโหดาใบเนี่ยตะชู่จาแล้วเลยโหมีชิบิเมแล้วโหตะชายินซีแกนนี่ผอกแจโลရှင် พ่อเจ้าโลชินพ่อมื้อโดดันย้ายมาบ่โอ้ยยินอันนี้ก็เลยจี้เลยโหเด้ดูหยอกจ้าก้าเสียเปล่าดอลิโหยินอันนี้แหละปู่จี้เด้เด้อ๋อแกว่าไอ้นี่เจ้านี่ไม่เปล่าเนาะหยอกจ้านี่เจ้าเนี่ยลิซึนซาโลชินตะแซ่มากาวน่ะบ่โหตีล่ะหยอกจ้านี่สกาสวาลิโหสมุติเอียงสายเซ้มานี่สกานี่อึดๆเว้ยบรู้ๆเลย พี่ซื้อเลยซะยังไปพี่เด้จ่อญาเลยติลิฮ้อตั้วแล้วเว้ยก็กုံมีเด้โหดอืมอาจารย์เปียยอกจ้านี่สกาญาเลยยูมเนเนติล่ะเกบ่าโหโดดิเลยลุบิลุบ่าหรอกว่าโหผิดจินในสันนาเกลีดิชิแก่จ้ามาเด้ใช่ล่ะบ่ใช่ล่ะเออไอ้รอโดดิปิ่กแก่ได้กุตุก้าวมะเลีดิโหเปลี่ยนซินซาพี่รอสุตะคุสีตองจ้าก้าวเมอะล่ะซื้อยิงกงงงาลุบ่าหรอกว่าบาดิก้าวมุปิ่กแก่บุตะเลซินซาซัน ตีบีเฮ้กงงงเลยลูกบัวรงอ่ะเลยโหลุงเงินเลี้ยงสิยะนี่พี่รอมะเลเซียโหปุ๊บไปแม้สุพี่รอตึ้งตะถองรอบักแค่เฮ้ตึ้งตะถองเอตึ้งตะถองละอันนี้ประสันนี่ย่าดอเลยกงงงเลยโหก้าวมุกุตุนี่ลุ้มแม้สุพี่รอเฮ้พะย้าโหตั้วล่ะซุลิบยาชิย่ากะยอย่าเลยย่าก็คูลีนี่คูลีนี่ตุ่ยล่ะกงงงก้าวมุกุตุลุ้มกว่าสุพี่รอเลยโหคูลีนี่โหเปียงมุสิ 60 60 60 60เนเรอลุยมาหมอกเวตลอดจี้ๆเจ๊ๆหลุแก่ล่ะเวอ๋อมาลงลงว่ะแหละไอ้60หลุอ่ะแหละอโจอ่ะเนเรอามวยหลุล่ะอะกูสู่ตองไล่เลยเปี่ยงนี่หมอกแช่นน้องจ่าว่ะไปไปบ่โดเลยซินซาไล่ก่อนซินซาไล่เฮ้ ตีบีตีบีตีบีโดลิโหยงซี้มาบัวรงว่ะดิโหยงว่ายาได้ละเพ่บูลิดิสุทาตีบีบูลิดิสุทาไอ้ไอ้เฉยมาดิโบ่รอตะบ้าลาไปแล้วดิอะตึกซิงไปอ่ะตอตีบีโหละตึกซิงเปียงจกเลยดิตะคาได้ดันอ้อไปแล้วหลุไปไล่ตาตัวตูเชโดโทได้หมอบ่าเบี้ยเชชัวมาโดมาเอ้าไส้ทาตัดโลชิญแน่เด้เด้อะน่ะเลยดานะตะคู่เว้ยดิดานะดานะเลยอายุจุ เดี๋ยวสุดท้ายมาแกสุดท้ายแม่สุดท้ายแม่มาบ่แล้วต้องเอาเลยป่ะอ๋อที่เป็นเนี่ยก็รอลุ้นถึงอ่ะสกาเปล่าเนี่ยโหเป็นเนี่ยก็ไม่สู้อ๋อสุดท้ายนี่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  เราสุดท้ายแล้วนะอะไรเราสุดท้ายแล้วจ้าเราสุดท้ายแล้วโดมบอกไม่รู้พี่เราอยากจ้าอยากลาอะไรเฮ้กูว่าสุดท้ายแล้วจ้ากูว่าเลยอาบังโอ้ท่านรองมองๆอยากจ้าอีเดียวเราอยากลาไปสิเจ้าๆลาๆอยากลาไปเจ้าๆลาๆอะไรมาหอกกูอ่ะโดสุดท้ายน่ะโดสุดท้ายน่ะมาลิหออากงมองตันอยากจ้าอีเดียวอยากลาไปสิโดสุดท้ายแล้วกูคิดว่าเหนื่อยล่ะอีบอกกูจะมองๆแล้วสนานเนี่ยไม่เสียอย่างเนาะโอเคๆๆๆขนาดนี้จ้าบอกโหโดมบอกอยากจ้าเดียวอย
ยอกจ้าเลยใส่หน่าเลยเลยเปียวดิยอกจ้าเลยจ้าวมาซินซาเลยมาบ่งโหดิยอกจ้าเลยเตียวยอกดาล่ะมาใส่ยีมาเนี่ยดิปี้บาดิอืมดิโลซอยปวยซาละกามาตะเส้นทั่วเต็นน่ะบ่อ้อปวยซามาลิกุ้งเสียชีกุ้งเป็ดเสียชีเป็ดดิซี้มาละแท้แท้ล่ะเออยอกล่ะใส่ยีมามาลีเสียชีลีติเสียติบิ
နာနာစီပို့လိုက်ဟောအဲ့တော့ဆိုလို့ရှိရင်နာနာစီရောက်လို့ရှိရင်ငုံးစီတော်ကြမ်းမတော့မလားမသိဘူးရေထိုးရေထိုးလိုက်ဟုတ်ပါကဲပါဒီကိစ္စမှာပွဲစားဆင်းနေအမအတာနေနာနာကိုင်းမယ်ကိုင်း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 တိုက်တယ်နေကိုင်းကိုင်းอ๋อหมอบุลิขะมะเบเนียไก่ญินเลยอะอ้ายไปเล็ดติยอฉีดอกติยอก้องติยออกงชิเดจ่ายแต่เนียไก่ซาวโทลีโอเลยไก่ลุยาเลยนะนะคอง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 อะไรซาวโทเบตอดิเดชินเนาะสกาเปียหลุบ้ามวนเนาะดูเนี่ยเม็ดตกตวาชินละแป้งก้องญูจุผิดตวาเมเนาะโชเลยโชเลยอ่ะมล่ะโชเลยอ่ะมล่ะขะมะเราไอ้เปียวกกูอไหนไม่จิ้นเนลิดีมาชินดีมาบงบลุผิดลุยอกลาละอ๋อမဘဘလိုဖြစ်လို့ရောက်လာတယ်ဆိုဟောဒီမဆိုတဲ့ဘုံလေးကိုတီးပြီးတော့ရောက်လာတာဒီမှာဘုံစာတောင်ပါသေးဟဲ့ကြားဘူးကြားဘုံစာနဲ့လားဘုံစာပဲကြားဘူးပါတယ်ဩဘုံတီးရောက်လာလို့ဘုံစာပေါ့ဒီမှာတို့လည်းဘုံပတ်စာတော့မကက်ရသေးဘူးဒီကြမှာကက်ရမှာဘုံကသုံးလုံးဟဲ့တီးလို့ကောင်းအောင်လို့ဒီမှာမောင်လေးမောင်လေးကဒီဘုံမှာနေမလို့အစားတော့သူကနေမယ်လို့စေကူးတာပဲအခုကတော့နည်းနည်းစဉ်းစားအောင်ပဲဟိုခင်ဗျားတို့တဲ့ကသူနဲ့ကဟိုအတူသွားအတူလာအတူစားအတူနေအတူအေးဘာပြောလဲဒီမှာကျမအပြိုစင်ရှင်ရင်မတော်မတန်းမှုတဲ့အပြိုစင်ဟာကျုပ်ကလည်းလူပြိုစင်ပါဗျာနော်ရင်မရောရင်ချောက်ကောမတန်းမှုသေးဘူးဒီလိုဆိုရင်မောင်လေးကဒီပုံမှန်နေမလို့ဒီပုံလေးကိုတီးပြီးရောက်လာတာပေါ့ဟုတ်တယ်အဲ့ဒါဆိုလာလိုက်ခဲ့ဟုတ်ပြီသွားမယ်ဒေတို့ဒေတဲ့မို့တူယောက်ျားစစ်မစစ်စမ်းရမလေအမလေးကုန်းကုန်းရယ်ယောက်ျားစစ်မစစ်စမ်းစရာမလိုပါဘူးညနာကလေလူပြင်မာကလေးယောက်ျားနဲ့ကင်းအောင်နေတာသူ့မြင်တာနဲ့ယောက်ျားမှန်းသိစွမ်းနေတယ်ကင်းအောင်နေတယ်မြင်တာနဲ့သိတယ်ခင်ဗျားအကျုပ်ကိုဘယ်နေရာမြင်ပြီးသိသွားလဲပြောစမ်းလဲစီငါထင်တာအပေါ်နဲ့နဲ့ယောက်ဘာပြောလဲခင်ဗျားပြောတာမှန်တယ်လို့သရေမျိုးလိုက်လာလဲစီကအပေါ်တက်သွားလို့ဒီမှာရှင်ဒီပုံမှန်နေမယ်ဆိုတော့ဒီတိုင်းနေလို့တော့မရအောင်เนาะဟုတ်တယ်ဟုတ်တယ်ပြောပြောအတိုင်းပြောအတိုင်းပြောဘာအတိုင်းနေနေရမှာလဲမဟုတ်မဟုတ်ဘူးဒီပုံမှန်နေမယ်ဆိုလို့ရှင်ဒီပုံပေါ်မှာရှိတဲ့မားတွေတရားတော်ကိုကန်စမ်းမဲ့ဖောက်ပြီးလက်ထဟမ်ကန်စမ်းမဲ့ဖောက်လက်ထအဲ့ဒီစီတရားမကောင်းပါဘူးဘလို့လို့လုံးပါလေအလက်ကျစနစ်ပဲကောင်းတယ်ဘလို့လှမ်းကြမှာလဲကြဟောဟုတ်ငါနံပါတ်၄လေအေးလေပြီးတော့ငါလေဟမ်ငါပြီးငါငါပြီးတော့ငါငါပြီးတော့ငါလေအေးစီးမှာတော့တယောက်တည်းရှုပ်နေတာပဲဒီမှာခင်ဗျားတို့ကန်ဆမ်းမဲ့စီစဉ်နေမှာသူပါလားဟမ်မပါဘူးဒုတိယအပိုင်ပဲဟွအလဲကျစနေတဲ့မှာသူပါလားဟွမပါဘူးလေသူပါလို့မရဘူးသူဟာပြိုစင်လေဩအဲ့ဒါကြုံလဲမပါဘူးကြုံလဲလူပြိုစင်ပဲအဲ့ဒါလေရလေအဲ့လိုပါလေရလေအဲ့ဒါဆိုတုံးဒီမှာမနေဘူးလို့ကြုတ်ပြန်ပါမနေဘူးညာပြန်ပါကြုတ်ပြန်ပါဒီမှာမနေဘူးမပါဘူးလို့လည်းနေရတယ်ဘာလို့လဲနေရခင်ဗျားတို့လုတ်တဲ့ကတော့စကားပြောနေပြီဗျာအနားကြပါဗျာအဲ့အွယ်ပွားနေနဲ့အွယ်ပွားနေနဲ့ဟဲ့ဘူဖေးလိုတန်းစီနေကြနဲ့လေအလူလိုဝိုင်းဆွဲဟဲ့ဘာမလဲညာအချိန်မရလက်မရတော့ဘာပဲတော်ပြီတမ်းနေတမ်းနေအမလေးဗျာအမလေးဝိုင်းဆွဲလိုက်ကြတာဘယ်ချိန်ကလေးငတ်ပြတ်နေကြလဲမသိပါဘူးငါကလေမိမတွေရှိတဲ့ဘုံကိုတယောက်ထဲသွားမိတာကိုကိုယ့်အကူပစ္စည်းစုံသေးရလားလို့ပြန်စစ်ကြည့်အောင်ပါပဲအဲ့ဒါကြောင့်ရှေးလူကြီးတွေကပြောတာဗောထမ်းမဲ့စကြိုးလေပိုးထိုးနဲ့မိမဆုံမြင့်ကဤလေးရက်မှာလူတက်เสียမလုံနဲ့တဲ့မိမဟူသည်ထိုအဋ္ဌိယကမရှိမကောင်းရှိမကောင်းမပေါင်းလက်ခဲ့ပေါင်းလက်ခဲ့ဤတဲ့ဟဲ့ကတီးငါတိုက်တော့မယ်ဟမ်ငါတိုက်ချင်နေပြီတီးပါလို့ခင်ဗျာခင်ဗျာဘယ်သူတော့ဟာငါဘာလို့မမင်းနဲ့မင်းအဲ့ဘုံကိုတာတီငါကန်းနဲ့တိုက်တော့မယ်။ခင်ဗျားဘာလို့တိုက်ချင်တာလဲကျုပ်ကဘာလို့တီးရမှာတော့။ဘွာဘက်နဲ့ကွာသူများတွေများကားတိုက်လို့ရှိရင်တခါတည်းတိုက်ရင်တခါတည်းတေးတယ်။မင်းကြမှာခဏခဏပြန်ပေါ်လာတယ်ငါခဏခဏတိုက်ရတယ်။ဟောမင်းကတီးလိုက်ငါနှိပ်ပိုင်ရင်ကတိုက်လိုက်နဲ့တီးလိုက်တိုက်လိုက်ပြန်ပေါ်လာနေဟောရှုပ်တယ်ကွာငါမှလုတ်ရတယ်အများကြီးရှိသေးတယ်။မလုတ်မယ်ဘာလို့လဲ။ဟာငါမင်းကိုကားနဲ့တိုက်ရင်ငါရင်တိုက်မှုဖြစ်ပြီလေ။အာရင်တိုင်းမှုဖြစ်ပြီဆိုမှတော့ရင်နေကိုကရောက်လာပြီပေါ့ဒါပေါ့ခင်ဗျရင်တိုင်းမှုဖြစ်လာ哦အဲ့ရင်နေကိုကရောက်လာပြီငါကတေးချာချာစစ်စေးငါကရှေကန်းနဲ့ကပလင်းနဲ့ပုံလေတွေ့ရောဟားတဲ့အရဲ့ပလင်းနဲ့မင်းအရဲ့မူးပြီးမောင်းနေတယ်မင်းကိုအရေးယူရမယ်တဲ့ဩမဟုတ်တော့ကြမဟုတ်ပါဘူးရင်နေကိုကရဲ့ဒီပလင်းနဲ့ပုံကကျွန်တော်မိမဆင်းမာလိုက်တဲ့စီပလင်းနဲ့ဆံပုံးမှာအဲ့ဆိုငါရှင်းပြပြီဩအဲ့တော့ရင်နေကိုကရှင်းပြလို့ရင်နေကိုကသဘောပေါက်ရင်ပေါက်မပေါက်ရင်ငါရဲစခန်းထားရအောင်မယ်ရဲစခန်းရောက်တော့ရဲစခန်းရောက်တော့စခန်းမှုနဲ့တွေ့ပြီပေါ့ကွာ။ဩ။စခန်းမှုကိုလည်းဒီပလင်းနဲ့ပုံကိစ္စငါရှင်းရမယ်။အဲ့တော့စခန်းမှုကနားလေသွားပြီလား
နားလေလို့လားမသူတရားရုံးပြန်ရောက်တာပဲတရားရုံးရောက်သွားတယ်တရားရုံးရောက်စကမ်းမွားတယ်အဲ့ပလင်းနဲ့ပုံကိစ္စကိုနားမလဲဘူး तू နားမလဲလို့တရားရုံးရောက်တာပေါ့တရားရုံးရောက်တော့တရားရုံးရောက်တော့တရားသူကြီးကိုလဲလေဟိုတရားသူကြီးရဲ့ဒါကပလင်းနဲ့ပုံကိုစီပလင်းနဲ့ဆံပုံးပါဆိုငါထပ်ရှင်းရမယ်ဟမ်ဟေးအောင်ငါမှအဲ့ပလင်းနဲ့ပုံကိစ္စတော်တော်ရှင်းရမှာနော်အဲ့ကိစ္စလွယ်လွယ်လေးဘယ်လိုလဲအမေတော့ပလင်းပါလို့ရှုပ်နေတာပုံကြီးပဲဆိုခင်ဗျအဆင်ပြေသွားပြီမင်းဘာစကားပြောတာလဲဟုတ်တယ်လေမဟုတ်ဘူးခင်ဗျာမော်တော်ပင်ငယ်နဲ့တွေ့ကြတာဒါပါလဲဆိုပုံဘယ်နဲ့ပုံလို့ဆိုတပုံဘာပုံဘာဘာတပုံနဲ့ခင်ဗျာပလင်းပါမှာတော့ तू อ่ะပလင်းอ่ะအရစ်ထက်လို့ရတော့ခင်ဗျာအရစ်တောက်တယ်လို့ထင်ပါဗောအင်းကြီးနဲ့ကြတော့ခင်ဗျာအရစ်ထက်ပြီးတောက်တယ်လို့ဘယ်ထင်မလဲကျုပ်ကအဲ့ဒါကိုပြောတာဟုတ်တော်ပါသေးရဲ့ဟေးဟေးဟွန်းငါပြောမယ်ငါမှအဲ့ပလင်းနဲ့ပုံကြီးစားတောက်လျှောက်ရှင်းရမှာပါကွာမင်းဟိုတီးစရာရှိတီးလိုက်ပါတော့ငါလည်းတိုက်ချင်နေပြီအင်းကျုပ်ကဒီတခါတီးရမှာတော့ယောက်ျားတွေရောမိန်းမတွေရောရှိတဲ့ဘုံကိုတီးရအောင်အေးလီအဲ့ဒါတီးအဲ့ဘုံတီးပြီးရင်တော့ကျုပ်ခင်ဗျားစီပြန်မလာတော့ဟာကျေးဇူးတင်တယ်နော်ကျေးဇူးတင်တယ်အဲ့တော့ခင်ဗျားကောက်ပါတဲ့ဟုတ်ငါကောက်ပါတဲ့တိုက်အေးဟုတ်ကတရားစီဟာအခမ်းရသဝင်းအချောက်ဇလန်းမှာမှတ်တမ်းမတင်ငဲ့ကုသူရဲ့နှလုံးသားဝေဒနာနားမလည်နိုင်တော့မနစ်ဆန်တဲ့ယောဂင်းနဲ့မှာအထော်တကွင်းလဲစိတ်နာမချော်တကစ်လို့ပြစ်သွားမျောတကင်းရှာမင်းနာမည်ကမင်းဒီကူပါမင်းဒီကူဆိုတာကမင်းသမီးလေးမင်းဒီစာနာကိုမိကလင်းပေးရတဲ့အလှဖန်တီးရှင်ပါအကျိုးလူရရေးကြတယ်လေအကျိုးဒရိုက်တာတွေကရိုက်ကြတယ်ကိုကိုချန်စေးရဲ့ချစ်သူဟာမင်းဒီစာနီမင်းဒီစာနာမဟုတ်ပါဘူးရှင်တကယ်တော့ကိုကိုချန်စေးရဲ့ချစ်သူဟာဟုတ်ရရမင်းဒီကူပါကိုချန်စင်းတဲ့မနစ်ကူပါလေကြိုးချင်းထားကြိုးချင်းထိုးအိုးချင်းထားအိုးချင်းထိသလိုပါပဲကိုချန်စင်းတင်မကားဘူးနော်ငထွေယူငလုံးလက်ပဲသူနဲ့မကင်းပါဘူးသူအားပေးလို့သူရဲကောင်တွေဖြစ်သွားတာလေသူတို့အားပေးနေတို့လေအရာမလို့တော့ပါဘူးအဲ့မှာလေအနွယ်ထာမင်းရန်ဆိုးရသေးလားကိုကိုကြံစင်းတဲ့မိစ္ဆာနာနဲ့ချစ်ကြတဲ့ဆိုပြီးတော့စိတ်တွေဆိုးအဲ့ဒါမဟုတ်ပါဘူးကိုကိုကြံစင်းတဲ့ချစ်တာဟုတ်တယ်မနီကူပါလို့ဒီစကားမှန်ရင်ဘဝစတိုင်းဘဝစတိုင်းယောက်ျားပေါင်းစုံနဲ့ညာပါစေလို့သူတောင်းတော့သူမယုံဘူးလေစိတ်တွေဆိုးပြီးတော့ကိုကိုကြံစစ်ကိုအရင်တမလှန်နဲ့အပြည့်မင်းဒီကွာမလော်တကုန်းနဲ့မလော်တကုန်းနဲ့မလော်တကုန်းနဲ့လို့ရှေ့ကဝင်တာကံကြောင်းမလာတော့လှမ်းလမ်းကြောင်းပြောက်အောက်ဆိုင်သွားတာတို့ထီပြီးတေခဲရတာပါတေခဲရပြီးဒီပုံရောက်လာတာလीကြာမပုံကြာမပုံThank you.
ยอดอยู่ไล่เฮ้ยบาเลยโชอยู่ไล่เนี่ยฮะพอเลยจริงป่ะพาเลยลูกดิซ้ําป่าวพอเลยนี่นูอ่ะบาเลยเฮ้ยบาไม่เลยฉอกบ่ฉอกมาบาไอ้ฉอกโยนเนี่ยแหละบาโดอะยังไม่โยนเนี่ยโตบาเลยลูกไม่นี่ล่ะมัมมี่อ่ะบาเลยมัมมี่อ่ะบาโตอ่ะบาเลยไม่ติดกูล่ะอ๋อตู้จี้อ่ะล่ะโตติดิบาเลยบาเลยบะกอกฉันบาเลยบะกอกฉันบะกันฉอกฮึบาบะกันฉอกเลยบะกันฉอกโตเนเนเลโปรโมชั่นนี่ติดไปซ้ํามาบะโลติดอ่ะโตอะฉอ
do testa lu pyo ba le testa testa so ra d u s t e r testa testa so ra a de be bian lo bo bye amale ero nin lu wa le o o nin lu wa le da testa le ero testa le testa le testa ji testa ji testa le testa le testa ji testa ji bo bye le bo bye le bo bye ji bo bye ji ni ma nga ro bo bye le kho ra ni nga ro bo bye ji kho ma bo mo mye ba le byo le ma mu ti ya nin lu wa le a chauk phit pi lo taik khan aw ma shi bu ba bye lo le belo ni ya ma nga pyo pya me မိမတွေမှာမိမတို့အိမ်နေမိမတို့တိတ်ခါရှိတယ်ဟုတ်တယ်လေတို့အချောက်တွေမှာလဲအချောက်တို့အိမ်နေအချောက်တို့တိတ်ခါအချောက်တို့ဂရင်အချောက်တို့လင်းအချောက်တို့ဖင်းဟောအဲ့ဒါမပါဘူးလေမပါအဲ့ဒါမပါဘူးလေမမဘာလို့ဆောက်ပြောနေရလဲမမြလဲအချင်းချင်းမဟုတ်နဲ့လေအချောက်ကိုတိတ်ခါမရှိဘူးအချောက်ကိုအဆက်မရှိဘူးပြောနေမမရဲ့အချောက်ပြင်မှာတော့ဆောက်ရရှိပါမလားအဲ့လိုအဲ့လိုရှမ်းမရှိမှာရှင်းရရလို့ရမှာရှင်းရဟုတ်တယ်ပြန်မပြောနဲ့မပြောနင်တို့ပါဇက်ပောက်တယ်ရောပိတ်တာဟဲ့ပါဇက်ပောက်ပါဇက်ပောက်အေးအဲ့ပါဇက်ပောက်ကောပါဇက်ပောက်ကောပိတ်ဟဲ့နှစ်ခုလုံးပိတ်ခိုင်းတာဟဲ့နော်ပိတ်ပိတ်တို့ခင်တို့ကအရင်ရင်ကြေးတာအချောက်ကြီးအရင်ရင်ကြေးတာဟဲ့လားအေးမမီတို့ခင်နဲ့မီမီကိုမြများတို့ခင်နဲ့မတူတော့ဘူးလေဘာမတူတာလဲမမီတို့ခင်ကတမီကိုမြများတို့ခင်ကြတော့ဘာခင်အောင်မီလဲဘာဖြစ်လဲပြောပြမြများတို့ခင်ကအင်တာနက်ခင်internet ခေဟုတ်တယ်ဘာလို့ internet ဆိုတာဟဲ internet ဆိုတာလေးမှတ်ထားအထဲမှာအတွင်းမှာအတားနှက်တယ်ဆိုတာဂလိုင်းပေါက်ကြီး internet ဆိုတာအထဲမှာဂလိုင်းပေါက်ကြီးနဲလို့များတို့ခေတာဟဲဒါဆိုငါလည်း internet ပေါ့ဘာဖြစ်လို့တော့ငါလည်းအထဲမှာဂလိုင်းပေါက်ကြီးနဲလीဟဲဟာကောင်မဖြစ်နိုင်တယ် तू ကပကန်းခေတာဆိုတော့ဒီခေတ်လောက်ဆိုတော့ဂလိုင်းပေါက်ဖြစ်လောက်ကြီးဟဲပေါ်လို့ရှောက်ပြောနေရတကယ်အုံးပြောတာမှန်နဲ့မိတို့ခေကမမီတို့ခေနဲ့မတူဘူးမိတို့ခေကလေဂျိုဒုခေဆလောင်းခေပြပြလိုက်စမ်းဂျိုဒုခေဆလောင်းခေဟုတ်တယ်အမလေးဖျော်တကားဖျော်တကားဖျားဖျားအတူတူပဲလေအဲမမီဂျိုဒုဆိုတာလေဟိုးအပေါ်ကနေအောက်ကိုတန်းတန်းနဲ့ရှည်ရှည်နဲ့ချိန်ထားတဲ့ဟာကြီးကိုပြောတာဟုတ်တယ်ဆလောင်းဆိုတော့အောက်ကပြားပြားကြီးနဲ့အကြီးချိန်ထားတာအဲ့တော့အပေါ်ကတန်းတန်းကြီးနဲ့ရှည်ရှည်ကြီးချိန်ထားတဲ့ဂျူလူကလည်းကိတ်တယ်။အောက်ကပြားပြားကြီးခံထားတဲ့ဆလုံးကလည်းကိတ်တယ်။အဲ့တော့မီလိုခေကအကိတ်ခေအကိတ်ခေအကိတ်ခေဟမ်ဒါဆိုရင်တို့ရုပ်ရှင်စီယုံဥက္ကရာဥကြည်စောတို့သူလည်းအကိတ်ပင်တို့နဲလက်ဟုတ်တယ်အဲ့ဒါမို့သူပြောနေတာလေနိုင်ငံတကာမှီအောင်စူးစမ်းပါနိုင်ငံတကာမှီအောင်စူးစမ်းပါဒါကြောင့်ပြောနေတာပေါ့ဟဲ့မမီမမီပြောတော့ဥကြည်စိုးထုံကအကိတ်အင်းဟဲ့ငါမသိလို့ဟဲ့သိပြီဘာဖြစ်လဲဟဲ့ငါအင်တာနက်နဲ့ဆွဲသွင်းလိုက်တာပေါ့ဟဲ့အကိတ်ကြီးပဲရောက်နေလည်းမသိပါဘူးဒီမှာအင်တာနက်တို့အကိတ်တို့ပြောမနေကြနဲ့ဘာဖြစ်လို့လဲမင်းတို့ခေတ်ကမလီနောက်ကျတယ်တို့ပကန်းခေတ်ကဘကောက်ချန်နေရလေအရင်ခေတ်မီတာ international road မီတာကြည့်စဲနော်ဒီမှာနားထောင်မင်းတို့ခေတ်မှာမောင်စက်ကြဝဠာပြန်ပဲရှိတယ်မဲစက်ကြဝဠာပြန်ပဲရှိရနော်ရှိတယ်ငါတို့ပကန်းခင်းမှာအချောက်စက်ကြဝဠာပြန်ပဲရှိတယ်အဲမမီရဲ့ကြာကြာတကားဘာလုံးပြန်တာတကားဘာလုံးပြန်တာဘလို့ပြန်ကြာဘူးပြောပြမယ်အဲပြောနော်အဲ့ပြန်ဝင်မှာတို့ခွေးယူစရာပေါ့နော်အင်းပေါ့စကားတင်၃ယောက်ရွေးလိုက်တယ်၃ယောက်တကားဘာလုံးမှ၃ယောက်ပဲယူအဲ့ထဲမှာဘူမာကြီးတယောက်ရွေးခံရတယ်ဘူမာကြီးတယောက်ပါတယ်
กัปปรีมายเตียวอยู่ขันฮะดิซันตุ๊กคุยอยู่เสียอ่ะตุ๊กนังกันอ่ะเฉ่ามาลีเตียวอยู่ขันเนี่ยมาฉ่อละก่อเนี่ยมาฉ่อละก่อเออโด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 โ
ဲ့ဒါဘာလဲပြောစမ်းဆို I don't know ဟဲ့မသိဘူး I don't know ဆိုသွားမသိမချင်းမတားအဲ့ဒါတခွားသေးညံ့နေဟဲ့ဘူဘူမရဲ့ဟုတ်တယ်လေ incident နဲ့တခွားသေးဖြစ်မှာပေါ့နောက်တော့ကပ်ပလီမကြီးခေါ်လိုက်တယ်ဟိုဘက်လက်နောက်ကနေဟုတ်လိုက်ကပ်လို့မြေစမ်းကြည့်တယ်စမ်းကြည့်တော့ဟဲ့တဲ့အရင်မှလဲအမွှေးတွေနေဟဲ့ဟဲ့တဲ့အစိတွေနေတယ်မလေးမလေးတော့အဲ့ဒါဘာလဲလို့မဲတော့မီးတော့ I don't know တဲ့တိပြန်မတိပြန်ဘူးမသိမှတ်တာအဲ့ဒါပြောင်းဘူးတဲ့အေးဘောရေဟိုယူမောကပ်ပြီမောပြုတ်သွားတယ်မရတော့တို့မြန်မာအချောက်တယောက်ပဲကြံတယ်ဟဲ့လားနော်အချောက်ကိုဟိုဘက်လှက်တယ်ထောက်လိုက်တယ်တို့မြန်မာအချောက်ဆန်းကြည့်တယ်ဆန်းကြည့်တော့ဟဲ့တဲ့အရင်ကတော့ကာကာတဲ့ဟာအဖျားလေးရှူသွားတယ်အတော်ဘာလဲတဲ့ဟိုဘာလေးဟိုအရင်ကကာယူအဖျားရှူတာကွာဟာတို့အနီယောင်လေးအနီယောင်လေးဟာမမကြီးလေးမမကြီးဘယ်သိပါမမမကြီးပြောဟိုဟိုဥလေးကွာဘယ်ဥလေးဟိုဟိုအရင်ကကာယူအဖျားရှူလို့ဥလေးအနီယောင်ဥလေးလေအဲမသိပါဘူးအဲ့လောက်ကြီးမစဉ်းစားနိုင်ဘူးဘာဥလေးရုံစားတဲ့ဥလေးဘယ်လောက်ကြီးဘယ်သိမှာတော့ရုံစားဘူးသူတို့ညံ့နေနင်းတော့မသိတာပြိတ္တရာသိနေပြီပြိတ္တရာအဲ့ဒါဘာဥလေးအဲမုံလာဥလို့ order လို့အားလုံးဟာအချောက်ဆက်ကြောက်လာဆိုရသွားပါတယ်ရှင်ဟတ်တော့ဟတ်တော့မုံနေတို့ရမယ်ကိစ္စကသူကဖြေသွားတယ်တို့ကသိပါတယ်မသိချင်အောင်ထောင်နေတာသူတို့ကဖြေသွားတာတို့ကငတ်ပြီပေါ့ဟဲ့ကဲတို့နိုင်ငံဘယ်လောက်ခွင့်ပြုစရာကောင်းလဲမုံလာဥလို့တည့်လို့အများကြီးမမီအတန်ကြားတယ်မမီရေဖာတန်ကြားဟဲ့စော်သုံးဘွေကောင်းမသုံးရောက်ဘာတင်းနေပြောဟဲ့ဘယ်ကမုံလာဦးလဲမုံလာဦးမဟုတ်ဘူးခယန်းသည်ခယန်းသည်မယဖာတန်ကြားမမီခယန်းသည်လေအလားမိကန်ဖြစ်လိမ့်မယ်အဲ့ဒါတို့ကြားဘူးလေမမီကေဦးမမီကေဦးမမီကေမမီမလုံးနဲ့တော့တို့သိတယ်အဲ့ဒါခိုင်သေးကြီးခိုင်သေးကြီးရားရဲလို့ပြောနေမိဟာလေတော့မရှိမရှိမရေးရဲစစနှုတ်တာနားတာအကောင်မနေလဲ့နော်ဖီးပဲพี่เบ้เซลีโอ้ซ้าจินเน่ซ้าจินเน่ยี่ห่อล่ะโอ้ดอกอกกุ้นเนี่ยกอกกุ้นอ่ะตะช้าสีผิดตัวพี่เฮ้เซยามาอ้าวดูนกว่าบ้างมันเนี่ยป้อนี่ชื่อชื่อป้องกันต่อเว้ยမကောင်းတည်းရလွမ်းနေရကြတယ်မသားမနောက်ကိုင်းလေအားလာပြီမလုံးနဲ့တော့အညာလွယ်တယ်အညာလွယ်တယ်အညာလွယ်တယ်လုံနေမလုံးပါနဲ့အညာလွယ်လို့ပါလုံနေတယ်ကြာအာမမီဟာဘာမှမလို့ရသေးဘာလို့អော်တာတို့ဘာမှမလို့လို့អော်တာလုံရင်ရောဥယျာဉ်ငင်းနေမှာပေါ့မကိုင်းလေမကိုင်းဘာပါပူခိုင်းလို့ခေါ်ပြောထားလေမက်ခိုင်းလို့မခေါ်လို့ပြောထားလေဘယ်တခါရောမလဲအဲနေရာလဲဟုတ်ပါလေဟဲ့မက်ခိုင်းလို့မခေါ်နဲ့ကိုခိုင်းလို့ခေါ်ပါလို့မြေထဲအားပြီးဘာမှမရှာရှိတော့ဟွဖြဲ့ရလိုက်လို့လိုက်စင်ပုံထွက်သွားမယ်အရန်တော့မလုပ်နဲ့လေဒီပိုင်းလေးပြစ်သွားမှာစွဲထိုးလိုက်လို့ငါပဲကျောသွားမယ်ဟာကောင်းမလေးအားလို့မော်နဲ့မလုပ်လို့ငကူတည်းကတို့ကအသုံးမတည့်တာလှုပ်စားဘာတွေပြောနေလဲဘာတွေပြောနေလဲဟာငါ့ကိုပဲမများနဲ့ပါကျိုးသွားရင်ဗလားအော်ပဲမြန်နဲ့ပါကြွားရမမြားပါဘူးရင်းတို့စော်သုံးဘွေရောနော်ငါကြီးစားစကားပြောထားရယ်နော်ချစ်တယ်လို့ပြောထားရယ်နော်အ
撇撇我身上了呀。该拉的别拉，没有拉，拉过脑拉，脑粥，脑过了。好的，给。没得着。这里，路来给我吃点。嗯，你老西巴的没看见。爸。少干了哟，脑烂完没？嘿，俺妈家了。爸，别弄。少干了，脑烂完没的，俺脑烂就拿家比，再弄弄他们。阿妈耶，那个路的飞越多。嘿，这家龙，飞越这家龙。给给给，玻璃表面，来来来来，给我撇掉上面，给我切点么啦？撇别瓜，切点么啦？这条路撇别来打呗。哦，第六十八的，我看耶。看，我看，我看么？我看，我看，别样叫。我看耶。嗯。哦，明儿啊，没么龙不玩么啦？路没么大。哪地吧的？后边的包地皮在我表娃的。我明天没没打么啦路？我刚来钓，刚忙来钓，我一下子给表说，来这个表包啥皮多嘛包？俺家没生产哪里？嗯，俺那伢生产皮多阿皮？就明天我苏包么啦？哦，苏包拍家嘞苏州的阿呗。俺拍包苏家嘞苏州的阿呗。你那苏啊，便宜阿妈买的，包阿妈买的，阿妈买的，租来的啦。哎，白萝卜是先表面做的。哎呀，好歹妈咪也不是先表面做了呗。哎呀，别在那么修，你们吃了你呀，喏，没得要洗的，没别的，没别的，你拉帮我，没别的吧？这边呢，这都清洗，没有。这边有。看到没？把你表老来，我快洗的。把你表弄下来，晓得？给，来来来，羡慕你呢。哥没有吃的了，撇撇撇到哪了？哥没给我撇撇了，吃的了，吃的了，表来表来，表来，嗯，表来。第六十个嘞，米米啊，米米米也够看耶。阿老老，阿老老，米也够看耶。嗯，表。我哩，嗯，表都了呗，都啊，五百马里呢，表表没。都也不话哩，好哩啊，米比的不话，是高老嘛。上面的布，我看不完嘞。我米在那里弄嘛，在那里偏没有铺。我听你没有心。阿里蛮难的，是高的哟，大的哟，凶呀呗。下一辈子那么修，那我送掉钱的。没你哥，哎，大爷了嘞。KSS 啊，超老实了，这老古家呢，你说随便得了你了。他们不带哪样嘞，亲亲嘟嘟母逼了呗，咱们家里头偏来嘛搞。尼姑，巴龙，巴龙龙你老你老，老，老瓜。嗯，爸妈来么不？都表你嘞，把伊拉表了，都表你嘞没有？爸妈么不？都表你嘞瓜？啊，爸妈么不话古？爸妈么不着？我爸妈么不了。你把伊拉表拿来挂，行吗？都表没？都没有吃的挂，没都撇呗，啥呗？吃的，好的。都吃的，吃的。你身上喏，对吗？你等你我呢，看样子哟，啊嘟嘟表啥不啦？啊么啥不嘛不？没啥呢，没干么？爸嘞。我没有吃的，路标标明显撇掉了的光，给我撇呗，把你拉倒。对啊，撇呗你拉倒嘞。等你问呢，看样子哟，啊嘟嘟表啥不啦？没啥不不，没啥呢，没干么？生日的，生日的，好嘞，明天当晚说咯，没吃不饱啦，没吃不，没吃奶不？哎，对没，对没，喏。老王别迷路了呢，迷路迷路，等我说摔傻的嘛。妈咪，妈咪，你老没得来不啦？妈咪要不得了，我人他妈上瘾了。人他妈那么，人他妈疯嘛呀？嘿，妈咪得了，啊，少的紧嘞，少的紧嘞。
ประกันเอาไล่แกบาล่ะหิบ่รู้บ่รู้โคมาพะเยจุบพะเยจาได้อายีทุกข์มาเว้ยบายน่ะล่ะด้วยเลยไม่ดีบ่าวมัมมี่อ่ะแหละมัมมี่อ่ะแหละโหอี้ซ้องผิดไปแล้วโหโกฉิล่ะได้ไอ้ตัวโหเปียจ้ะโหอศีเปียงบ้างเฮ้ยมังลีย่อเนี่ยโอ้เสียตะล้นน้อมาโอเคนี่ตี้อ่ะแล่ไม่ยอมล่ะงาตะล้นน้อตีจี้อ่ะเฮ้ยမင်းလည်းနဲ့ဆိုအကုန်ပြုတ်ကုန်ပါဗောဒီမှာတန်းတဲတဲလေးရိုက်တာလာမမီဟေးမီးပြောတယ်အကိတ်ခိအကိတ်ကြီးဟိုအယူကြီးအကိတ်ကြီးဘုံဘုံငါအပေါ်မားလိုက်လို့တော်သေးတာဗောမမီဘုံဘုံဘုံလာမောင်ကြီးနော်ဥပမာဥပမာကောင်းနေလာကလေဥပမာဥကြီးစိုးတုံးလဲရှိတယ်လေလာပါရှားမဘုံဆိုပြီးလာလိုက်တာဟွန်းဒုက္ခပဲအချောက်တင်းနဲ့လာတွေ့မနေဘူးပြန်မယ်ဟဲ့ကမင်းอ่ะဒီနေရာကိုဝင်ကျင်တိုင်းဝင်ထွက်ကျင်တိုင်းထွက်အောင်မင်းကိုမင်းလက်ကောင်းများအောင်ဝင်ဟမ်ဘာကြည့်ပြောလိုက်လဲတော့မသိပါဘူးလက်ကောင်းမဟုတ်ဘူးမခင်ရဲ့ပုတ်တင်ညိုပုတ်တင်ညိုပါလေဟာအမှန်ငယ်တယောက်တော့ရှိတီးလာတဲ့ဘုံတွေကလည်းကုန်ပြီဆိုတော့ဟွန်းဒီတယောက်ကိုအပိုင်ကန်ရတော့မတော်များကြော်သွားတယ်လူညီမလေးတို့ကြောက်ပါဟာမှတ်တာမှတ်တာ तू ကညီမလေးလို့ခေါ်ရင်မခံဘူးညီလေးလို့ခေါ်မှခံတာညီလေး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 ဟေးအဲ့လောက်များတော့လဲ तू ဘယ်ခံနိုင်မှာလဲဟာလဲဟမ်ပါလဲ तू နာ तू နာညီမပေါ့နာညီမပေါ့အဲ့ဒါတော့အခွန်းတလေးဆိုရတယ်ပေါ့ဟဲ့ตัวโดบုံยောက်ละเด้ဟုတ်တယ်ပျော်လိုက်တာဟဲ့ပျော်လေโดบုံ तू ยောက်တဲ့အတွက်ဒီနေ့ကိုနေထူးနေမြတ်ဖြစ်တတ်မှာမယ်ဘယ်လိုတတ်မှာမလဲဘယ်လိုတတ်မှာမလဲအချောက်မြဲရဲ့စားနာရိတ်ခါနေ့ဟတ်တော့မမီးရဲ့ဒီရက်ကမကောင်းဘူးဘာဖြစ်လို့တော့ဒီရက်ကပြတ်တပြားနေဖြစ်နေတာပြတ်တပြားနေလည်းမဟုတ်ဘူးဟဲ့ကောင်မပြတ်တပြားနေရဲ့အသာတွေရွေးစရာမလိုဘာဖြစ်လို့တော့ငါပြက်ကြရင်ကြီးခဲ့ပြီဘာဖြစ်တော့ဒီနေ့ငကားကောင်းအပေါ်လှဲ့နေတယ်ထောင်ထောင်ကြီးငကားကောင်တောင်မြောက်ပဲလှဲ့တာဘယ်နဲ့ပေါ်လှဲ့ရမှာလဲဟဲ့ငါပက်လက်လမ်းကြည့်တာဝဲကဲဒီမှာဟိုတယောက်မင်းอ่ะဒီမှာနေမှာလားအခုတော့နေရတော့မှာပေါ့အေးနေမယ်ဆိုလို့ရှိရင်တော့မင်းငါစော်လေးသုံးပွင့်နဲ့လွတ်ကင်ဒီမှာဖြစ်မယ်နော်ဟာစိတ်မပူနဲ့အနားတော်မသွားဘူးကင်းတယ်ကျုပ်ကခင်ဗျားနဲ့ပဲအတူတူနေမှာဟာမင်းတော့မင်းရောက်ကြောက်ရောက်ကြောက်ချင်းယောက်ျားယောက်ျားချင်းဟုတ်တယ်ခင်ဗျားယောက်ျားမပါဘူးကျုပ်ခင်ဗျားကိုကြည်လိုက်တာနဲ့သိတယ်မင်းကဘယ်နေရာကြည်ပြောလဲစီဟာလဲစီမပါဘူးလေဟုတ်တယ်ဟုတ်တယ်အရင်တော့ကမိမအခုယောက်ျားတွေကိုစိတ်နာပြီးတော့ယောက်ျားဘွားကိုပြောင်းလိုက်တာဟာဘလို့ပြောင်းလိုက်တာမိမဘွားတော့ကဘဲတွေထားဘူးလေအဲ့ဒီဘဲနဲ့ခိုးရလိုက်ပြီးညမှာပဲကွဲတာပဲเฮ้เตจามาไม่ยื้อเอ้อล่ะท้องกันมั้ยลิบาดิပြောน่ะแหละบาดิပြောน่ะแหละไอ้เบ้เนี่ยคว่ําแล้วไปเนี่ยญ่ามาไอ้เบ้เนี่ยมีบาดิอ่ะไล่ลาได้ตะบ้อไม่ถูกคว้าไล่ได้คว้าตั้วได้ไอ้ด่าโอ้ပြောด่าเอ้งาละไอ้ด่าပြောด่าลิไอ้ด่าเบ้ပြောด่าไอ้เบ้เนี่ยคว้าตั้วไปกระเดะเบ้คว้าผิดตั้วด่าจกก็တော့เบ้คว้าไปผิดๆบาเบ้ผิดๆไอ้แท้มายื้อซ่าเค้าเนี่ยเดียวเว้ยชื่อรอเลยจกมาตะชายื้อซ่าแล้วไม่ชื่ออ๋อအဲ့တော့မင်းကငါနဲ့တူနေမယ်ပေါ့ဟုတ်တယ်တကယ်နေမယ်နော်နေမယ်အေးဟုတ်ပြီခဏဆောက်ခဏဆောက်တွေ့မယ်ဟုတ်ပြီမင်းမဘွားနဲ့ပြန်လာခဏလေးနော်ဘဲခွဲသွားချုံနေရသွားချုံနေမရှိတော့တို့နဲ့လေခဏလောက်မင်းကလည်းကြားကားလာပြန်ပြီဟဲ့ဒါကပြီပါပြီဟဲ့သတ်ကားမယ်အပေါ်ရကြီးလာလာလာဘာလို့လဲမင်းကိုလေလေတို့နဲ့တူသွားအောင်လေဖြတ်ဖောက်ချုပ်ခါရဲလို့ပြင်မလားဟဲ့တို့ပြားကြီးဟဲ့တို့ပြားကြီးကောင်းလားကွာဘာလို့တော့ဟာမောတာဘာဖြစ်လို့လဲမင်းဘလောက်ပြောပြောအမတ်သေးကြီးအမတ်ကြောက်ကအမတ်တဲ့ရရမရှိတဲ့အကောင်အမတ်ကပ်ပေမရှိတဲ့အကောင်ကပ်ပေမရှိတာခင်ဗျားအဖေပါဟဲ့ကောင်ငါအဖေကပ်ပေမရှိငါမွေးမလားကွာဩခင်ဗျားမွေးပြီးမှမရှိတာနေမှာပေါ့ငဲပါဦးခင်ဗျားဘာသူလဲဒီကားမောင်းနေသူလားငါနေပိုင်ငါမောင်းနေလူခင်ဗျားကားမောင်းနေလဲပြောဘာလို့ချွေးတွေပြန်နေတာလဲสีคู่ถูยาวน่ะมะยาตัวละกาป๊อกๆผ่องชี้ๆหยอดละอ๋อเค้าเนี่ยสีคู่เหรอเค้าเนี่ย
องนาเนี่ยพยายามจะมาบ่มาแต่ไม่ได้ที่ไอ้องนางาตะวะคว่ำไปแล้วเบี้ยก็เลยโหนายกุญีหมูเตียนอ่ะลิโหกูจ้อตุกากูจ้อตุกาอ๋อเอ้ยตรอก้องเนี่ยทีมาจုံแลดอซาผิดไปล่ะเนาะอะกูเค้าเนี่ยค้าเนี่ยไต่โหลจုံตัวได้บုံเนี่ยกုံตัวไปตะคู่มาอึนไม่เปียวไอ้เคสเนี่ยปัดดิตุไอ้โบรอลงมาไม่เจนน่ะกูอะเบี้ยเบี้ยก่องเนี่ยไอ้พยามาซ้องเนี่ยโบรอไอ้โบรอฮะโบรอเด้เฮ้โบรออะกูมาเมียพยาบัวซินน่ะดูเป้มะเมียเนี่ยพี่กอมีโบรอเป้น่ะล่ะมีนัยย้ายพ้านน่ะล่ะเอ๊ะบ่แม่ผิดๆขะเมียปยัตนาขะเมียชิโบรอบ่ปยัตนาชิอ่ะโบรอฮะฮะมิบ่ได้เตยอ๋อเตยคณะก็เตยบิฮะเตยบิดีมาโบรอฮะตูเตยล่ะดิจนก้านเนี่ยตะคาไต่โหลตะคาอมุผิดเองดิจนตะตะจ้วงจ่าล่ะจ่าบิบ่ะขะเมียโอ้บ่มิ้นเตยတော့มิ้นโหงาปี้เนี่ยบงโกมิ้นไม่ตีอูล่ะมาตีเด้ฮะไอ้บงตีลงอ่ะจิโหลเลยตันนาลิ้นเทศเราสู้เรียบงมาနေบิเนาะตอบีจ้องเบ้มาบ่ตอดีมาเว้ยနေတော့เว้ยโหดิเนี่ยบงเนี่ยมิ้นไม่อยากอูล่ะยောက်เด้ตะคู่มาอึนไม่เปียวดีบงไม่ใจจ้องดีบงมาหนีรู้อย่างเอาลุบไปดีบงมาเว้ยနေဟုတ်တယ်ดิเนี่ยบงเนี่ยไม่ตั้วจินတော့ตั้วจินอูดีบงมาหนีจินเนี่ยดีบงมาจิอ่ะมีเดียลิ้นနေတာเว้ยฮะလမ်းนี่လဲကောင်းတယ်လေဟုတ်လမ်းนี่ပြည့်သွားရင်ခဏပဲဟုတ်ခဏအကြာကြီးမပြည့်ဟုတ်တယ်လမ်းนี่ပြည့်သွားလဲခဏပဲဒါတော့ဒီဘုံကြိုက်တယ်ဒီဘုံนี่မှာအော်ဒါကြောင့်ဘဲမှာမသွားခြင်းတော့ဟုတ်တယ်တော့ဒီခုစီစဉ်ပြီဗျဟာရတယ်မင်းကိုလူရင်ဆန္ဒအားလုံးတဝူးပူပါပြည့်စုံစီလို့ငါဆူပေးထားမှာတော့လို့ဆံမဗျာငါပေးတဲ့ဆူတိုင်းမင်းဖြစ်စီရမှာပေါ့ဒီဘဲမှာမသွားခြင်းမို့လားဂတိတရားနဲ့သွားခြင်းနဲ့လူကိုသွားရမယ်ဟေ့ဟေ့တကယ်လောင်ဟဲ့လောင်မင်းလောင်ဟုတ်ကဲ့ဖြောမင်းအဲ့ဒါကင်တာဟောမင်းကင်တာဟုတ်ကဲ့ကဲမင်းကကားပေါ်တက်လီဘာကိုတအားကုန်နင်းပြီးတော့အဲ့ဒီကောင်ကိုဝင်တိုက်လိုက်တော့ဟဲ့ဒီကောင်ကိုဒီကလီဘာမရှိဘူး6လောက်နဲ့ရစ်ရမှာဟာခမရဒီဘောကျွန်တော်ဘာလို့ရစ်တာမင်းကိုတိုက်တာမင်းသေဖို့ခမရပြန်တယ်ခမရရစ်ပါဟဲ့ဒီဘက်ဒီဘက်ဟာတိုက Attention please. Attention please. Attention men ဆိုတော့ပေးသက်တယ်နည်းနည်းထပ်ပြရအောင်။နည်းနည်းရှာမိလားရှာမိလား။ကျေးဇူးပြုရနားဆင်ပါရှင်။အထူးသတင်းတရက်ကိုကြီးညာပြစေ။ယခု3ဘုံတဘုံပြတ်ဆက်ကိုကပြနေရင်မှာပဲ။တခန့်ရက်ပြီးဆုံးသွားပြီဖြစ်ပါကြောင်းကြီးညာအပ်ပါရှင်။ပြီးပြီးပါ